ତୁଇ ମତେ ଡାକି ନେଇଛୁ, ପାଖେ ପାଖେ ଥିବୁ ନି, ସର ଶୁଖି ଯିବା ମୁଁ। ତୁମେ କେନ୍ ଦିନ ମରିଯିବ ସର ଶୁଖି କରି, ପଣ୍ଡିତ ଆଜ୍ଞା? ହେଦିନ ତୁଲା ନ କେନ୍ତା ହେଇଥିଲି? ତୁଲା ନ ତ ସେଣଙ୍ଗା ହେଇଯାଇଥିଲ ନ। ହଁ, ହେନ୍ତା। ବାପରେ। ଆହା, ନାରାୟଣ ନମସ୍କୃତଂ ନରଂ ଚୈବ ନରୋତ୍ତମଂ ଦେବୀଂ ସରସ୍ୱତୀଂ ବ୍ୟାସଂ ତତୋ ଜୟମୁଦୀରୟେତ୍। ମୂକଂ କରୋତି ବାଚାଳଂ ପଙ୍ଗୁଂ ଲଙ୍ଘୟତେ ଗିରିଂ ଯତ୍ କୃପା ତମହଂ ବନ୍ଦେ ପରମାନନ୍ଦ ମାଧବ। ପରଲ ପରଲ ଝିଟ। ଗୁଣେ ନାରାୟଣ ରୁଦ୍ରେ ଅମ୍ବିକେ ଭାସ୍କରେ ତଥା ଭିନ୍ନ ଭିନ୍ନ ନ କର୍ତ୍ତବ୍ୟଂ ପଞ୍ଚଦେବ ନମୋସ୍ତୁତେ। ଫେର୍ ଝିଟ, ପରଲ ପରଲ। ଶାନ୍ତାକାରଂ ଭୁଜଗଶୟନଂ ପଦ୍ମନାଭଂ ସୁରେଶଂ ବିଶ୍ୱଧାରଂ ଗଗନସଦୃଶଂ ମେଘବର୍ଣ୍ଣଂ ଶୁଭାଙ୍ଗଂ ଲକ୍ଷ୍ମୀକାନ୍ତଂ କମଲନୟନଂ ଯୋଗିଭିର୍ଧ୍ୟାନଗମ୍ୟଂ ବନ୍ଦେ ବିଷ୍ଣୁଂ ଭବଭୟହରଂ ସର୍ବଲୋକୈକନାଥ। ଝିଟ। ତୁମେ ମନେ ଉସରୋ ବାଭନ ଲେକିନ, ହଁ। ହଁ। ଦିନେକେ ଛଅଟା ବିହା। ଏ ହେ ବାରେ, ଦିନେକେ ଛଅଟା ବିହା? ଛଅଟା ବିହା। ହଁ, ହଁ। କେନ ହାତ ବନ୍ଧନ ଦେବି ତ କେନ ନେଇ, କେନ ଯେନ୍ତା ପଠେଇ ଦେବି। ହେନ୍ତା ହେ, ହଁ, ଠିକ୍ ଅଛେ। ବୋଲେ ଠିକ୍ ଅଛେ, କାଣା ଧର୍ମା? ଭାଗବତ। ହେଁ? ଶ୍ରେଷ୍ଠ ଗ୍ରନ୍ଥ ଭାଗବତ। ଓହୋ, ପହଲା ଧର୍ମା ଭାଗବତ। ହଁ, ଭାଗବତରୁ ଅଧେ ଦି ଅଧିଆ ଉଡ଼, ତାପରେ ଆଗକେ ଯିମା। ଠିକ୍ ଅଛେ, ଠିକ୍ ଅଛେ। ହଁ। ତମର ହିସାବେ ଚାଲବା। ହଉ, ଚାଲୁ। ବାଭନକେ ଡାକିଛ ମାନେ ତମେ ଜାଣା ଗାଅ ବୋଲେ ତାଣା ଗାଅ। ହଁ। ଆହା, ଗୋବିନ୍ଦ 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 ପଦୁ ଗଲୁଛି ମକରନ୍ଦ। ଦେ ଟେକି ଦେ। ଏ ବୁଆରେ। ସେ ମକରନ୍ଦ ପାନ କରି ହେଲେ ତରିଲେ ବ୍ରଜ ନାରୀ। ଦେ ଜାକି ଦେ। କେନ୍ ଭାଗବତ ଅଛି? ସେ ବ୍ରଜ ନାରୀଙ୍କ ପୟରେ ମନ ମୋହର ନିରନ୍ତରେ। ଦେ ଚିରି ଦେ। ଓ ପଣ୍ଡିତ ଆଜ୍ଞା। क्या हुआ? ମୁଇଁ ତମକେ କେଡ଼େ ସୁନ୍ଦର ପଣ୍ଡିତ ବୋଲଛେଁ। ହଁ? କେନ୍ ଭାଗବତ ଅଛେ ଏଇଟା? ଇଟା ମୋର୍ ଭାଗବତ। ବାପରେ, ଗୋବିନ୍ଦ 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 ଦେ। ଦେ ଟେକି ଦେ। ପଦୁ ଗଲୁଛି ମକରନ୍ଦ। ଦେ ଜାକି ଦେ। ସେ ମକରନ୍ଦ ପାନ କରି। ଦେ ଚିରି ଦେ। ବୁଆ ଗୋ। ଦେଖ, ବାଭନ ବୁଆ। ଭଲ୍ କରି ବୁଝ। ନି ବୁଝି ପାରଲୁ? ନି ବୁଝି ପାରଲୁ ତୁମର କଥାବାର୍ତ୍ତା ଆମେ। ତତେ ଖରାପ ଲାଗୁଥିବା। ଖରାପ ନି ଲାଗବା କେ ହୋ? ଆର୍ ଯେନ ବାଭନ ମାନେ ଶୁନୁଥିଲେ ବି ରିସ୍ମି ହଉଥିବେ ମତେ। ନି ରିସ୍ମି ହେବେ କେ? ନି ବୁଝାଲେ ଛାଡ଼ବେ କେ? ହଁ। ଆରେ ଗୋବିନ୍ଦ, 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 ଦେ ଟେକି ଦେ। ଦେ ଟେକି ଦେ। ଗୋବିନ୍ଦ ବୋଲେ କିଏ ଜାନିଛୁ ରେ ବୁଆ? ଶ୍ରୀକୃଷ୍ଣ ଭଗବାନ। ହଁ, ହଁ। ଯେତେବେଲେ ଗୋପୁରେ ବଢୁଥିଲେ, ହଁ, ହଁ। ସେନ ଗାଏ ଦାମୁର ଚରଉଥିଲେ, ହଁ, ହଁ। ଗୁଟେ ବର୍ଷାଟେ ହେଲା, ହଁ। ଯେତେବେଲେ ବର୍ଷା ହେଲା, ବେଶ। ଗାଏ ଦାମୁର ଇଆଡ଼ ସାଡ଼ ହେଇ ବସଲେ, ଭଗବାନ ତ ଛତା ନି ନେଇ, ହଁ। ଚିନି ଆଙ୍ଗୁଠେ ଗିରି ଗୋବର୍ଦ୍ଧନକେ ଟେକିଥିଲେ। ଦେ ଟେକି ଦେ। ଦେ ଟେକି ଦେ। ଦେ ଜାକି ଦେ। ଫେର ବାମନ ଅବତାର ନେଲେ, ହଁ। ଆର୍ ବଲି ରଜାକେ ପାତାଲେ ଜାକିଥିଲେ, ଦେ ଜାକି ଦେ। ଆଉ ଦେ ଚିରି ଦେ। ତମେ କେନ୍ ଏରିଆର ପାଲା ପାର୍ଟି ହୋ? ନରସିଂହନାଥ। ନରସିଂହ ଭଗବାନ କେନ୍ତା କରିଥିଲେ? କେନ୍ତା କରିଥିଲେ? ହିରଣ୍ୟକଶିପୁକେ କୁଲରେ ଧରିକରି ପରଲୋ କରି ଚିରିଥିଲେ। ଦେ ଚିରି ଦେ। ଦେ ଚିରି ଦେ। ଏକ ନମ୍ବର ଆଜ୍ଞା। ଏଟା ଖରାପ କହିଲି ଶ୍ୱଶୁର? ନାଇଁ, ଏକ ନମ୍ବର, ଏକ ନମ୍ବର। ହଁ, ତୁମେ ଠିକ୍ ଅଛି। ଗଙ୍ଗ, ତୁମେ ଗଙ୍ଗ। ୟାନି ହରିବଂଶ ଧର୍ମାନ। ହଁ, ଗଙ୍ଗ। ଆହା, ହରିବଂଶ ପଦ ଯେହୋ କର୍ଣ୍ଣରେ ଶୁଣିବ, ଅଶେଷ ପାତକ ତାର। ଛି ରେ ମା, ହେତ୍କି କାଁ କାଣା କଲୁନ, ଛୁଆ ପିଲା ନି ହେବା? ହେ ହରିବଂଶ ଶୁନଲେ ଛୁଆ ପିଲା ହେବା ଯେ ବସି ଶୁନୁଥିମୁ। ଆମେ ନି ଶୁନୁ ମା, ଯାଏସୁ। ଯ ପଲ। ଆଲୋ ଏ ଦାସୀ। ଓଏ! ଏ ଯାଅ ଲୋ, ରାଣୀଙ୍କୁ ଡାକି ଆଣିବ, ଯାଅ ଲୋ। ଇଏ ମା ପଲେଇ ଗଲେ ନ। ହଁ ଲୋ। ଇଥିର୍ ଯୁଗରୁ ନି ହେବାରେ ଛୁଆ ପିଲା ଏମାନଙ୍କର। ଏ କୁଟୁମ ହେନ୍ତା ରହେବେ ନ ରେ। ପୁରାଣ ପାଠ ଶୁନତେ ବଏଲେ ସିନେ ଛୁଆ ପିଲା ହେତା। ଆଗୋ ରାନୀ ମା। ଆଲୋ, କଣ ହେଲା ଲୋ ଦାସୀ? ଇଏ ମା। ହେ ତୁମେ କଲେ କଲେ ଶୁନତ ବଏଲେ ସିନେ ଗୋ ଛୁଆ ପିଲା ହେତା। କଲେ ଛୁଆ ପିଲା ନି ହେବା, ହେ ହରିବଂଶ ଶୁନଲେ ଛୁଆ ପିଲା ହେବା, ଯେଟା କି ଆମେ ବସିକରି ଶୁନୁଥିମୁ। ଆଗୋ ରାନୀ ମା। କଣ ହେଲା ଲୋ ଦାସୀ? ଇ ପଣ୍ଡିତକେ ଆମେ ଡକେଇଥିଲୁ। ହଁ, ହଁ। ଆମର ଘରେ ହରିବଂଶ ଗେଲା ଯେ, ଗେଲା ଯେ, ଗେଲା ଯେ, କେତେ ତମକୁ କଣ ହେଲା ଲୋ? ଆଗୋ ରାନୀ ମା। କଣ ହେଲା ଲୋ? ମତେ ହେଲା ଯେ, ହେଲା ଯେ, ହେଲା ଯେ, ହେଲା ଯେ, ହେଲା ଯେ, 6 ବର୍ଷ 12ଟା ହେଲା। ବାଗୋ, କ୍ରିକେଟିଂ କରିଛେ କାଁ ଲୋ? ଇ ବର୍ଷ ଛାଡ଼ିଥିଲି ଏଟା ଯେ। ଏ ଭାଇ ଛାଡ଼ି। ହଗରୁ ଆପଣ। ହଁ, ହଁ, ହଁ। 6 ମିନିଟ୍ ତିନ୍ ଚାର୍ ଥର। ହଁ। ହରିବଂଶ ପଦ ଯେହୋ କର୍ଣ୍ଣରେ ଶୁଣିବ ଅଶେଷ ପାତକ। ରେ ମା, ସେ ଛୁଆ ପିଲା ନି ହେଲା ନି ହେବା। ହେ ବାଭନ କାଁଟା ଜାନିଛେ ଗୋ, ଆସିକରି ଭେଁ ଭେଁ ରଡୁଛେ। ବୁଆ ଗୋ, ନି ହେନ ଇମାନକୁ ବି। ଆଗୋ ରାନୀ ମା। କେଁ ହେଲା ଗୋ? ତମକେ ଫେର୍ କେନ୍ତା ହେଲେ ପଲେଇ ଆଇଲ ଉଠି କରି? ଇଏ ବା, ମତେ କାଣା ହେତା ଗୋ? ଆଉ ହେ ଶୁନତ ବଏଲେ ହେ କେନ୍ତା ହେତା? ଓ, ହେନ୍ତା ବୋଲୁଛ? ହଁ। ଯେ ଆଗୋ ଦାସୀ। ଓଏ। କେତେ ବାଭନ ବୈଷ୍ଣବ ଆସିକରି ଆମର ଘରନ ପୂଜା କଲେ ନ ଗୋ। ହଁ। କେବେ ଛୁଆ ପିଲା ନି ହେଲା। ହେ ହରିବଂଶ ଶୁନଲେ ଛୁଆ ହେବା ଲୋ। ଏ ମା, ଦେଖ ତ ରାନୀ ମା, ଯଦି ତୁମେ ହରିବଂଶ ନି ଶୁନ ବଏଲେ, ହଁ। ହେ ଦୁକାନକେ ଚାଲ, ତୁମର ଲାଗି ସାବୁନ ଖଣ୍ଡେ ଘିନି ଦେମି। ଏ ବା। ହେ ସାବୁନକେ ମାଖବ ଯେ ଛୁଆ ହେବା, ହେଲା। ଇବା ସାବୁନ ମାଖଲେ ଛୁଆ ହେସି ଭେଲ? ଏ ମା, ସାବୁନ ଘିନଲା ବେଲେ ବଡ଼ ଥିସି। ବଡ଼ ଥିସି। ହେଟାକେ ମାଖଲେ କେନ୍ତା ହେସି? ମାଖଲେ କେନ୍ତା ହେସି? କେନ୍ତା ହେସି? ବଡ଼ଟା କେନ୍ତା ହେସି? ଛୁଆ ନି ହୁଏ ଗୋ। ଏ ବୁଆ, ତମେ ଜଖେଇଟା କେଲୋ? ଏ ମା, ହେଟା ସରୁ ହେସି ଲୋ। ଓ, ସରୁ ହେସି। ହଁ। ଏ ମା, ଆସ ରେ, କଲେ କଲେ ବସବ ବଏଲେ ସିନେ ହେବା ରେ। ଯାଉଛୁ ଗୋ। ଗଙ୍ଗା ଗୋ। ଦେଖ ତ। ଆରେ ହରିବଂଶ ପଦ ଯେହୁଁ କର୍ଣ୍ଣରେ ଶୁଣିବ, ଅଶେଷ ପାତକ ତାର ଦହନ ହୋଇବ। ଏ ବୁହେନ, ଆମକୁ ଛୁଆ ପିଲା ନି ହେଲେ ନି ହେବା, ଚାଲ ଯାଉ। ମୋର କେଁ ଯିବା। ବୁଆ ଗୋ। ହେ ପଣ୍ଡିତେ। ନାଇଁ, ନାଇଁ, କେଁ ପଲଉଛ? ଗୋ, ହେମାନେ ପଲାଲେ ପଲନ୍ ନି ଯେ। ରଜା ଶୁନବେ, ହେଲା। ତେବେ ଧନରେ, ହଁ। ଏ ରାନୀ ଚମ୍ପାବତୀ ଏବଂ ସୁଶୀଲାଇ, ଆଚ୍ଛା, ଆଚ୍ଛା, ଆଚ୍ଛା। ଏ କେହି ମଧ୍ୟ ଆଜ୍ଞା ହରିବଂଶ ଶ୍ରବଣ କଲେ ନାହିଁ। ହଁ। ରାଜା ସନାତନ, ହଁ, ଏ ଧର୍ମଶାଳାରେ ବସିକି ଏକା ସରି ହରିବଂଶ ଶ୍ରବଣ କଲେ। ବେଶ, ବେଶ। ଅନ୍ତର୍ଯ୍ୟାମୀ ନାରାୟଣ ଅନ୍ତରେ ଜାଣିଲେ। ଆଚ୍ଛା, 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 ଆଚ୍ଛା। ଏ କଲେ କଣ? କଣ କଲେ? ଏ ରାନୀକୁ ଆଜ୍ଞା ସ୍ୱପ୍ନ ଦେଖାଉଛନ୍ତି। ଆଚ୍ଛା, ଆଚ୍ଛା, ଆଚ୍ଛା। ଲୋ ମା ସୁଶୀଲା, ହଁ। କାଲି ପ୍ରଭାତରୁ ଉଠିକି, ହଁ। ଏ ସର୍ବପ୍ରଥମେ ସ୍ନାନ କରିକି, ହଁ। ଆସୁଥିବା ପଥରେ ସର୍ବପ୍ରଥମେ ଯାହାକୁ ଦେଖିବୁ, ବେଶ। ତାର ପାଦ ଧୌତ କରିକି, ହଁ। ଜଳ ଗର୍ଭକୁ କ୍ଷେପଣ କଲେ, ହଁ। ତୁ ନିଶ୍ଚୟ ପୁତ୍ରବତୀ ହେବୁ। ପ୍ରଭୁ କଲେ କଣ? କଣ କଲେ? ସେଇ ରାଜାଙ୍କୁ କାମଶର ପ୍ରହାର କରିକି ନିଜେ ପ୍ରଭୁ, ହଁ, ଏ କଟୁଆଳ ରୂପ ଧାରଣ କରିକି, ହଁ, ଏ ମାଣିକ୍ୟ ସହରରେ ଭ୍ରମଣ କରୁଛନ୍ତି। ଆଚ୍ଛା, ଆଚ୍ଛା, ଆଚ୍ଛା। ଏପଟେ ସନାତନ, ହଁ, ଏ ଧୀରେ ଧୀରେ ଆଜ୍ଞା ରାଣୀଙ୍କର ପାଖକୁ ଗମନ କରୁଛନ୍ତି। ହଁ, ହଁ, ହଁ। ଧନରେ, ହଁ। ସନାତନ ରାଣୀ ସୁଶୀଲାଙ୍କୁ ଭାବନା କରିକି, ହଁ, ଏ ଗମନ କରୁଛନ୍ତି ଆଜ୍ଞା। କିପରି ଭାବରେ? କିପରି ଭାବରେ? ଲାଗିଥିବ। ଆସୁ, ଆସୁ, ଆସୁ। ତୋ ପାଇଁ ସାଥିରେ ଏ ଜୀବନ ଯାଉ ବିତିରେ, ତୋ ପାଇଁ ସାଥିରେ ଏ ଜୀବନ ଯାଉ ବିତିରେ। ତୋ ପାଇଁ ସାଥିରେ ଏ ଜୀବନ ଯାଉ ବିତିରେ। ତୋ ପାଇଁ ସାଥିରେ ଏ ଜୀବନ ଯାଉ ବିତିରେ। ତୁ କହିଲେ ସଞ୍ଜ ଆସିବ, ତୁ କହିଲେ ସକାଳ ହବ, ସୂରୁଜ ଉଇବ ରାତିରେ। ତୋ ପାଇଁ ସାଥିରେ ଏ ଜୀବନ ଯାଉ ବିତିରେ। ତୋ ପାଇଁ ସାଥିରେ ଏ ଜୀବନ ଯାଉ ବିତିରେ। ପାଖେ ଥାଇ ଜଣେ ଲାଗୁଥିଲା ପରଦେଶୀ ପରି ଅଜଣା। ଆଜି ଲାଗେ ମତେ କେହି ଜଣେ ଅଛି ନିଜ ଠାରୁ ବେଶୀ ଆପଣା। ଯାଦୁଗର ତୁ ଯାଦୁ କଲୁ, ହୋଇଗଲି ତୋର ବନ୍ଦିନୀ। ତୁ ନ ଆସିଲେ, ତତେ ନ ଦେଖିଲେ, ଦେହ ଜାଳି ଦିଏ ଚାନ୍ଦିନୀ। ତୋ ପାଇଁ ସାଥିରେ ଘର କଲି ମୋ ଛାତିରେ। ତୋ ପାଇଁ ସାଥିରେ ଘର କଲି ମୋ ଛାତିରେ। ତୁ କହିଲେ ମେଘ ଆସିବ, ସେ ମେଘରେ ମୋତି ଝରିବ, ଇନ୍ଦ୍ରଧନୁ ଥିବ ରାତିରେ। ତୋ ପାଇଁ ସାଥିରେ ଏ ଜୀବନ ଯାଉ ବିତିରେ। ତୋ ପାଇଁ ସାଥିରେ ଏ ଜୀବନ ଯାଉ ବିତିରେ। ଏ ଧୀରେ ଧୀରେ ସନାତନ ଯେତେବେଳେ ଗମନ କରୁଛନ୍ତି, ହଁ। ଏ ଡଗର ବେଶରେ ପ୍ରଭୁ ନାରାୟଣ, ହଁ, ହଁ। ଏ ମାଣିକ୍ୟ ସହରରେ ଭ୍ରମଣ କରୁଛନ୍ତି। ଆଚ୍ଛା, ଆଚ୍ଛା, ଆଚ୍ଛା। ଆରେ କିଏ ଚୋର? ମୁଁ ହେଉଛି ମାଣିକ୍ୟ ସହରର ସନାତନ ରାଜା। ଆରେ ଡଗର, ତୁ କଣ ମତେ ଚିହ୍ନି ପାରୁନ? ଆରେ ହଁ, ହଁ, ମୁଁ ହେଉଛି ସେଇ ସନାତନ। ତେବେ ଧନରେ, ଏ ଗଲାରେ ପିନ୍ଧିଥିଲେ ଆଜ୍ଞା ମୁକ୍ତାହାର। ହଁ, ହଁ। ପ୍ରମାଣ ନିମନ୍ତେ ଦେଖେଇଲେ। ଆଚ୍ଛା। ଧନରେ, ହଁ। ଜରାସନ୍ଧ ବଧ ସମୟରେ ହଁ, ହଁ। ଯେମିତି ପ୍ରଭୁ ଆଜ୍ଞା ଗୋଧର ପାଦକୁ ଧରିଥିଲେ। ଧରିଥିଲେ। ଏ ପ୍ରଭୁ ନାରାୟଣ ପାଦକୁ ଧରି ପକାଇଲେ। ଆଚ୍ଛା। ଆଜ୍ଞା ସନାତନ। ଆଚ୍ଛା, ଆଚ୍ଛା, ଆଚ୍ଛା। ସେ କୌଣସି ଡଗର ନଥିଲେ ଆଜ୍ଞା। ହଁ। ସେ ଥିଲେ ପ୍ରଭୁ ଅନ୍ତର୍ଯ୍ୟାମୀ ନାରାୟଣ। ହଁ, ହଁ। ପ୍ରଭୁଙ୍କର ଆଶୀର୍ବାଦ ପାଇ ହଁ। ଏ ଧୀରେ ଧୀରେ ଆଜ୍ଞା ସନାତନ ଗମନ କଲେ। ଆଚ୍ଛା, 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 ଆଚ୍ଛା। ଏପଟେ ସୁଶୀଲା ରାଣୀ ହଁ। ଏ ଜାଗର ଜାଲିକି ହଁ। ଏ ସନାତନଙ୍କର ଅପେକ୍ଷା କରିଛନ୍ତି। ହଁ, ହଁ। ଆଜ୍ଞା ରାଜା ରାଣୀଙ୍କର ମିଳନ ହେଲା। ଆଚ୍ଛା। ବେଶ। କିପରି ଭାବରେ? କିପରି ଭାବରେ? ଲାଗିଥିବ ଗୋଟେ ଓଡ଼ିଶୀ ମତ। ଆସୁ, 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 ଆସୁ। ଜାଗର ଜାଲି ସୁମୁଖୀ ବସିଛି ଚାହିଁ ରେ, ଜାଗର ଜାଲି ସୁମୁଖୀ ବସିଛି ଚାହିଁ ରେ, ଜାଗର ଜାଲି ସୁମୁଖୀ। ବସିଛି ଚାହିଁ ରେ, ଜାଗର ଜାଲି ସୁମୁଖୀ ବସିଛି ଚାହିଁ ରେ, ଜାଗର ଜାଲି ସୁମୁଖୀ। ଆସିବେ ମୋ ପ୍ରାଣ ଧନ, ଖଣ୍ଡେ ମୋ ଦେବେ ଚୁମନ। ଆସିବେ ମୋ ପ୍ରାଣ ଧନ, ଗଣ୍ଡେ ମୋ ଦେବେ ଚୁମନ। ଆସିବେ ମୋ ପ୍ରାଣ ଧନ, ଗଣ୍ଡେ ମୋ ଦେବେ ଚୁମନ। ଆସିବେ ମୋ ପ୍ରାଣ ଧନ, ଗଣ୍ଡେ ମୋ ଦେବେ ଚୁମନ। କୋଳ କରି ନେବେ ମତେ, କୋଳ କରି ନେବେ ମତେ, କୋଳ କରି ନେବେ ମତେ, କୋଳ କରି ନେବେ ମତେ। ଅଙ୍ଗରେ ବସାଇ ରେ, ଜାଗର ଜାଲି ସୁମୁଖୀ ବସିଛି ଚାହିଁ ରେ, ଜାଗର ଜାଲି ସୁମୁଖୀ ବସିଛି ଚାହିଁ ରେ, ଜାଗର ଜାଲି ସୁମୁଖୀ। ତେବେ ଧନରେ, ହଉ, ହଉ। ଏ ରାଜା ରାଣୀଙ୍କର ଆଜ୍ଞା ମିଳନ ହେଲା। ହଁ, ହଁ। ରାଜା ରାଣୀଙ୍କର ପାଖରୁ ବିଦାୟ ନେଇ ବେଶ। ଧର୍ମଶାଳାକୁ ପହଞ୍ଚି ଗଲେ। ଆଚ୍ଛା, ଆଚ୍ଛା, ଆଚ୍ଛା।